ଜୁହାର କରୁଛେ, ତମର ଘରକେ ପଲେଇ ଯାଅ। ମୋର ନନ୍ଦ ଯଦି ରାଗି ଯିବେ ବୋଲେ ମୁଇଁ କାଇଁ କରତି? ନନ୍ଦ ତ ନାଇଁ। ଯେ ମୋର ଫୁଲ ଫିରେଇ ଦେଲ ତ। ଏ ତୋର ହେ କାଲି ନାଇଁ ଗୋ, ଇ ତୋର ପର୍ଦାରେ ଇ କଲା ପର୍ଦା ଗୁଟେ କେ ଲଗେଇଛେ? ଏବେ ଗୋ ମାଇ, ମୋର ଫୁଲ ଫିରେଇ ଦେଲ, ମୁଇଁ ବି ତମକୁ ଗୁଟେ ପ୍ରଶ୍ନ ପଚରାମି। ଆରେ ପିଲା, ତୋର ଫୁଲ ତକେ ଫିରେଇ ଦେନୁ। ଆଗୋ। ତୋର ଫୁଲ ଆମେ କାଁ କରମୁ? ଆରେ ମୁଇଁ ଯଦି ତୋର ନନୀକେ ପଚରେ ବସିଛେ। ଏଟା ଦେଖୁତା ନା ପୁତା। ଏଟା ଇ କରି ଏଟା ଇ ଯିବା। ତମେ କାଣା ପଚରତେ? ମୁଇଁ ନାଇଁ ପଚରା ବୋଲୁଛେ, ନିଆଲ ତ। ନାଇଁ ସଖା, ପଚରି ଦିଅ, ପଚରି ଦିଅ। କାଁ ନାଇଁ ପଚରାବ, ପଚରା ହୋ। ପଚରାବ? ହଁ। ଖଣେ କରି ହୋ। ଯେ ହେତକି ଛଡ଼ି କରୁଛୁ। କାଣା ପଚରାବ ତ ପଚରାବ, କାଣା ହେଇଯାଇ? ଆଗୋ, ମୁଇଁ କେ ଧରୁଛୁ, ମୁଇଁ ଧରି କରି ପଚରାମି। ମୁଇଁ ଧରୁଛି। ଇ ସୁଭଦ୍ରା ଯୋଜନା ପହଲା କିସ୍ତି କେତେ ପାଇଲୁ? 5000 ଟଙ୍କା ପେନି ରେ ଗାଁର ସା। ଯେଟା ପ୍ରଶ୍ନ ହେ। ଆର୍ 2 ନମ୍ବରର ପଇସା କେନ୍ତା ନାଇଁ ଦି ତୋକେ? କାଣା ନାଇଁ ପଡ଼ବାର ତାର ପଡ଼ବା। ହଁ। ମାଇ ଗୋ। ଦୁସରି କାମ ହେ। ତମକୁ ବି ଗୁଟେ କଥା ପଚରାମି ଗୋ ମାଇ। ପଚରା। ଆମେ ଦୁଇ ଲୋକ ତ ହେନୁ ନା, ପଚରା। ରାଧା ମାଇ ଗୋ। ସତେ ଗୋ। ଧନ ଗୋ। ଏ ମୋ ସୁନା ରେ। କହ ସିନ୍ଦୁର ଜନମ। ଏ ମୋ ନାନୀ ଗୋ, ଏ ମୋ ରାଧା ଗୋ, ଏ ମୋର ମାଇ ଗୋ, ଏ ମୋର ସୁନା ଗୋ, କହ ସିନ୍ଦୁର ଜନମ, କାହାଠାରୁ ସିନ୍ଦୁର ହେଲା ଜନମ, କେଉଁଠାରୁ ସିନ୍ଦୁର ହେଲା ଜନମ? ରାଧା ମାଇ ଗୋ, ମୋର ଧନ ରେ, ବ୍ରତ ଦେଲା କିଏ ପୁଣ? ରାଧା ମାଇ ଗୋ, ଅଳଙ୍କାର ସବୁ ଆଣ। ହଇ କି ରାଧା ମାଇ ଗୋ। ହଇ କି ବାପ ଧନ ଗୋ। ମାଇ ଗୋ। ହଁ ବାପ। ତୁମେ ତ ବିବାହିତା ସ୍ତ୍ରୀ ଗୋ ମାଇ। ସମସ୍ତେ ବିବାହିତା ମା ମାନେ ସମସ୍ତେ। ତ ଯେନ୍ ସିନ୍ଦୁରଟା ଧାରଣ କରିଛ, ହଁ, ହଁ। ପ୍ରକୃତରେ ସିନ୍ଦୁର କେନ୍ନ ଜନ୍ମ ହେଲା ଗୋ ମାଇ? ହଁ। ଅଲଗା ବର୍ଣ୍ଣ ନି ହେଇକରି ଲାଲ ବର୍ଣ୍ଣ କେନ୍ତା ହେଲା? ଏ ସିନ୍ଦୁର କଲିଆ କେ ଯେ ନାଇଁ ହେଲା କି ହଲଦିଆ କେ ଯେ ନାଇଁ ହେଲା, ଧୂପ କଲର ଯେ ନାଇଁ ହେଲା କି ଶାଗୁଆ କେ ଯେ ନାଇଁ ହେଲା, ଲାଲ କେ ଯେ ହେଲା, ଏ କଥା କହେବ। ତମେ ମହିଳା ମାନେ କେତେ ଜାଗାନେ ଲଗାସ, ହେ କଥା କହେବ। କେତି ଲଗାବାଟା, କେନ୍ତା କରି ଲଗାବାଟା, କେତେବେଲେ ଲଗାବାଟା, ହେନ୍ତା କରି ଲଗାବାଟା, ଏ କଥା କେ ନା। ସିନ୍ଦୁରର ଜନ୍ମ ପ୍ରଥମରେ କହ, ଲାଲ କେନ୍ତା ହେଲା? ଆଉ ପ୍ରକୃତରେ ବିବାହିତା ଲୋକର କର୍ତ୍ତବ୍ୟ ହେଲା କେତେ ଜାଗାରେ ଲଗାବାର କଥା ସିନ୍ଦୁର, କାଁଥି ଲଗାବାର କଥା, କେନ୍ ସମିଆକେ ଲଗାବାର କଥା, ସିନ୍ଦୁର ବିବରଣୀ ବିଷୟରେ ଟିକେ ଶୁଣୁଛ କେ ଭାଇ, ଖାଇ ଖାଇ। ଶୁଣୁ, ଶୁଣୁ, ଭାତ ଖାଇ। ମୁଇଁ ବିନା କଥା ଆମକେ ମନ ନାଇଁ ଲାଗୁଛେ, କେନ୍ତା କେନ୍ତା କଥା ମାନେ ପଚରୁଛେ, ହଁ। ଯେ ଇ କଥା କହିଦେଲେ ତମେ ଘରକେ ପଳାବ ଗୋ ପିଲା। ଇହା ମୋର୍ କଲା ବଦନ। ଇହା ମୋର୍ କଲା ବଦନ। ଜୀବନ ଧାର ସିନ୍ଦୁର ରହୁଛେ ବଦନ। ଏ ମୋର୍ ମଥାର ସିନ୍ଦୁର କହୁଛେ ଶୁଣ, ଅଲଗନ କର ବଦନ। ବାବୁ ଗୋ, ମାଇ ଗୋ। ସିନ୍ଦୁରଟା କେନୁ ଜନ୍ମ ହେଇଥିଲା ଜାଣିଛ? କେନୁ ଜନ୍ମ ହେଲା? ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଯେତେ ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିହେ ଜନ୍ମ ନାହିଁ। କେହି ଜନ୍ମ ନାହିଁ। ସର୍ବପ୍ରଥମେ ଧରାପୃଷ୍ଠରେ ଆଦିମାତା ହିଁ ଜନ୍ମ ହେଇଥିଲେ। ଜନ୍ମ ହେଇଥିଲେ। ଆଦିମାତା ଜନ୍ମ ହେଇକରି ଆଦିମାତା ରଜବତୀ ମଧ୍ୟ ହେଇଥିଲେ। ହେଇଥିଲେ। ତାଙ୍କର ରଜଟା ଯେତେବେଳେ ତଲେ ପଡ଼ିକରି ଶୁଖି ଯାଇଥିଲା। ଶୁଖି ଯାଇଥିଲା। ସେହି ସମୟରେ ଆଦିମାତାଙ୍କ ରଜରୁ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ଜନ୍ମ ହେଲା ଗୋ। ଆଦିମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ ହେଇଥିଲା। ହଁ, ହଁ। ଆଗୋ ଆଦି ରଜରୁ ତ ଜାତ ବାବୁ ସିନ୍ଦୁର ବୋଲି। ହଁ, ହଁ। ଜନମ ଦେଲେ ଗୋ ମୋର୍ ମା ସୁତା, ଜନମ ଦେଲେ ମା ମୋର୍ ମା ସୁତା। ହେ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କନକ। ଏ ବାବୁ ଫେରି ଯ ତୁମ ସଦନ ଗୋ ମୋର ନନ୍ଦନନ୍ଦନ। ହଇ କି ବାପେ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ବାବୁ ଗୋ। ମାଇ ଗୋ। ସିନ୍ଦୁରଟା ଆଦିମାତାଙ୍କର ରଜରୁ ସିନା ଜନ୍ମ ହେଲା। ହଁ, ହଁ। ଆଜିକାଲି ମା ମାନେ କାଣା ସିନ୍ଦୁରକେ ସିନ୍ଦୁର ଧାରଣ କଲା ଲେଖେ ଧାରଣ କରୁଛନ୍ ଭାଇ? ଗୁଟେ ଗୁଟେ ମା ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗେଇ ଦେସନ୍। ହଁ, ହଁ। ଗୁଟେ ଗୁଟେ ମା ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗାସନ୍। ହଁ, ହଁ। ଖିନ୍ ମା ମାନେ ଖିଲା ଗୁଟେ ଗୁଟେ ଧରିକରି ସିନ୍ଦୁରକେ ଧାରଣ କରିଦେସନ୍। ହଁ, ହଁ। ପ୍ରକୃତେ କେନ୍ତି ସେ ଧାରଣ କରସି? ମୋର୍ କନିଆ ବିଡ଼ି ନାଇଁ ଲଗେସି କେନ୍ତା? ବିଡ଼ି। ହେ ବିଡ଼ି ବି କାହିଁ ଯେ ଲଗାସି? ଶାସ୍ତ୍ରରେ କବି ପ୍ରମାଣ ଦେଲେ। ଇ ଆମର ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ ଯେ ନକୁଲ। ନକୁଳ। କେନ୍ଟା ନଲକୁଆଁ? ନଲକୁଆଁ ନୁହେଁ, ନକୁଳ। ଇ କନିଷ୍ଠ ଆଙ୍ଗୁଠିରେ ସିନ୍ଦୁରକେ ଧାରଣ କରାଯାଏସି। ହଁ, ହଁ। ତ ମା ମାନେ ତ କଲ କଲ ହେଇଛନ୍, କାଁଟା ସିନ୍ଦୁର ଛୁନବେ। ଏ ମା, ସିନ୍ଦୁରର କଥା କହ। ପାଞ୍ଚଟା ଜାଗା ତି ସିନ୍ଦୁରକେ ଲଗାସୁଁ। କେନ୍ କେନ୍ ଜାଗା କରନି? ପାଞ୍ଚଟା ଜାଗା, କେନ୍ କେନ୍ ଜାଗା? କେନ୍ କେନ୍ ଜାଗା ଲଗାସୁଁ? ପାଞ୍ଚଟା ଜାଗା କେନ୍ କେନ୍ ଜାଗା? କଥା କହି ଦଉଛେଁ, ଶୁନ। ହଁ, କହ। ଏ ନନି। ହଁ। ପାଞ୍ଚଟା ଜାଗା। କେନ୍ କେନ୍ ଜାଗା ଲଗାସୁଁ? ତ ସର୍ବପ୍ରଥମେ ସିନ୍ଦୁର ନିୟମଟା ଆଗ ଶୁନ। ହଁ, ହଁ। ଆମେ ଯେନ୍ତା ଗାଧି ପାଧି କରି ଆସଲେ ସକାଳ ପାଇଲା ମାତ୍ରକେ ମା ଭଉଣୀ ମାନେ ବାଲଟା କଚା ଥିଲା ସମୟରେ, ଓଦା ଥିଲା ସମୟରେ ସିନ୍ଦୁରକେ ନାଇଁ ଧାରଣ କରବାର କଥା। ସେଟା ଗୋଟେ ଅଶୁଭ ଲକ୍ଷଣ। ହଏ, ହଏ। 2 ନମ୍ବରରେ ଆଇନା ଦେଖିଲା ସମୟରେ ଯଦି କୌଣସି ପୁରୁଷ ପିଲା ପଛାଡ଼େ ଅଛନ୍, ବୋଇଲେ ସେଇ ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। 3 ନମ୍ବରରେ ନିଜର ସ୍ୱାମୀ ପାଇଁ ମାଙ୍ଗରେ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ଧାରଣ କର୍ମା ସ୍ତ୍ରୀ ମାନେ, ସେତେ ସ୍ୱାମୀର ମଙ୍ଗଳମୟ ହେସି। ତ ପାଞ୍ଚଟା ଜାଗା ତି କେନ୍ କେନ୍ ଜାଗା ତି ଲଗାସନ୍ ଜାଣିଛ ପିଲା? କେନ୍ କେନ୍ ଜାଗା? ସର୍ବପ୍ରଥମେ ଆମେ ଯେନ୍ଟା ମାଙ୍ଗରେ ଭରସୁଁ, ସେଟା କଣ? ସେଟା କହେସନ୍ ପତି। ହଁ, ହଁ। 2 ନମ୍ବରରେ ମଥାରେ ଆମେ ଯେନ୍ଟା ଦେସୁଁ, ସେଟା କହେସନ୍ ସତୀ। ହଁ, ହଁ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ ସମସ୍ତେ ଆମେ ଗଲାରେ ଟିକେ ଲଗେଇଥିସୁଁ। ହଁ, ହଁ। ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଆମେ ବୟୋଜ୍ୟେଷ୍ଠ ହେଇ ସାରିଲା ପରେ ଯେନେ କର୍ଣ୍ଣମନ୍ତ୍ର ଦୀକ୍ଷା ନେବାର ଲୋକ ନେସନ୍। ଦୀକ୍ଷା ନେଇ ସାରିଲା ପରେ ଚନ୍ଦନ ଏବଂ ସିନ୍ଦୁରକେ ଆମେ କର୍ଣ୍ଣରେ ଟିକେ ଲଗାଇଥିସୁଁ। ହଁ, ହଁ। ସେଟା କହେସନ୍ ଦୀକ୍ଷାତି। ଦୀକ୍ଷାତି। ଆଉ 5 ନମ୍ବର ନିଜର ସ୍ୱାମୀର ମଙ୍ଗଳ ପାଇଁ ଶଙ୍ଖାରେ ଟିକେ ଦେଇକରି ଭଗବାନକେ କାମନା କରସୁଁ ଯେ ଇ ଶଙ୍ଖା ସିନ୍ଦୁର ମୋର ବଞ୍ଚି ରହୁ ପ୍ରଭୁ, ମୋର ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହେଉ। ସେ ମନସ୍କାମନାଟା ଭଗବାନଙ୍କୁ ଆମେ ଜପ କରି କରି ଲଗାସୁଁ ଯେ ଶଙ୍ଖାବତୀ, ଏଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ପତି। ଏକ। ସତୀ। ଦୁଇ। ଭକ୍ତି। ତିନି। ଦୀକ୍ଷାତି। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗା ତି। ପାଞ୍ଚଟା ଜାଗା ନାଇଁ? ସିନ୍ଦୁରକେ ଧାରଣ ଯେ ମାଇ ଗୋ, ପୂର୍ବର କଥା ମତେ ମନେ ପଡୁଛେ। କାଁ କଥା ଗୋ ପିଲା? ଆଗୋ ଶରଦ ଚନ୍ଦ୍ରମା ମୁଖୀ। ଏ ମୁଖୀ ଗୁଡ଼ା। ମୁଖୀ ଗୁଡ଼ା। ଲାଜ କର କାହିଁକି ଗୋ? ପୁରୁଷ ପିଲାଟେ ଆଇଲେ କାଣା ଏନ୍ତା ଲାଜ ଶରମ ନାଇଁ ଲାଗବା ଲେ ବନି? ଆଗୋ ତ୍ରେତୟା ଯୁଗର କଥା, ତ୍ରେତୟା ଯୁଗର କଥା ମନେ ପଡୁ ନାହିଁ ଗୋ। ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? ରକ୍ଷା କର। ପାଗଳ ପିଲା। ତ୍ରେତୟା ଯୁଗର କଥା କରୁଛ। ଆଗୋ ମିଥିଲାର ରାଜପୁରେ ଥିଲ ଦୁହିତା ରୂପରେ। ମିଥିଲାର ରାଜପୁରେ ଥିଲ ଦୁହିତା ରୂପରେ। ଆଗୋ ଶିବ ଧନୁ ଭାଙ୍ଗି ତୋତେ, ଶିବ ଧନୁ ଭାଙ୍ଗି ତୋତେ ବିହା ହେଲି କାହିଁକି ଗୋ? ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? ମାଇ ଗୋ, ଜନକ ଦୁଲ୍ହଣୀ ହେଇଥିଲ ତୁମେ ସୀତା। ଜାନକୀ। ମିଥିଲାର ରାଜପୁରେ ଯେତେବେଳେ ତୁମର ସ୍ୱୟଂବର କରାଗଲା, ହଁ, ହଁ। ଶିବ ଧନୁ କେବଳ ମୁଇଁ ଭାଙ୍ଗିଥିଲି ଗୋ ମାଇ। ତମେ ସେଇ ବୀର? ହଁ, ହଁ। ଶିବ ଧନୁ ଭାଙ୍ଗିକରି ତମେ ମତେ ବିବାହ ହେଇଥିଲ? ହଁ, ହଁ। ତ୍ରେତୟା ଯୁଗରେ ତମେ ସେଇ ରାମଚନ୍ଦ୍ର? ହଁ, ହଁ। ପୁଣି ପିତୃ ସତ୍ୟ ନିମନ୍ତେ କାଣା ହେଲା? କାଣା ହେଲା? ଆଗୋ ବନବାସ କାଳେ ସଖୀ ମାୟା କୁରଙ୍ଗୀକୁ ଦେଖି, ବନବାସ କାଳେ ସଖୀ ମାୟା କୁରଙ୍ଗୀକୁ ଦେଖି, ଆଗୋ ଲାଞ୍ଜକୁ ଚାଉଁରି ଆସେ, ଲାଞ୍ଜକୁ ଚାଉଁରି ଆସେ, ଲୋଭ କଲୁ ନାହିଁ କି ଗୋ? ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? ଯେତେବେଲେ ବନବାସ କାଲେ ଗୋ ମାଇ, ହଁ, ହଁ। ହେମ ହରିଣୀକେ ଦେଖିକରି ତୁମେ କାଣା କହିଥିଲ? କାଣା କହି? ଲୋଭ କରିଥିଲ ଗୋ ମାଇ। ଆଉ ହେ ରାମଚନ୍ଦ୍ର, ମତେ ସେଇଟା ଦରକାର। ସେଇ ମାୟା, ସେ ସୁବର୍ଣ୍ଣ ମୁରୁଗୁଣି। ମତେ ଦରକାର ଯେତେବେଲେ କହିଥିଲ ଗୋ ମାଇ, ତୁମର ଲାଗି କାଣା ନି କରିଛି? କାଣା? ଧନୁ ଶର ଧରିକରି ସେ ପାଖେ ମାରବା ଲାଗି ଯାଇଥିଲି। ଆର୍ କାଣା କରିଥିଲି ଜାଣିଛ? ତମର ବୁଆର ଦିନେ ଦେଖିଥିଲି। ଆଗୋ ମାୟାରେ ହୋଇଣ ଯତି ଭିକ୍ଷାଂ ଦେହି, ମାୟାରେ ହୋଇଣ ଯତି ହରି ନେଲା ଲଙ୍କପତି, ମାୟାରେ ହୋଇଣ ଯତି ହରି ନେଲା ଲଙ୍କପତି। ଆଗୋ ତୋ ଲାଗି ସବର ସିନ୍ଧୁ, ତୋ ଲାଗି ସପତ ସିନ୍ଧୁ ବନ୍ଧାଇବୁ ନାହିଁ କି ଗୋ? ଶରଦ ଚନ୍ଦ୍ରମା ମୁଖୀ, ଲାଜ କର, ଲାଜ କର କାହିଁ? ଯେତେବେଲେ ମୁଇଁ ମୃଗ ମାରବା ଲାଗି ଯାଇଛେଁ ଗୋ ମାଇ, ସେ ସମୟରେ ଦଶାନନ ରାବଣ ଯୋଗୀ ବେଶ କଲେ। କେନ୍ତା ହରି କରି ନେଲେ? ଭିକ୍ଷାଂ ଦେହି କରି କରି ତମକେ ହରି କରି ନେଇଥିଲେ ଗୋ ମାଇ। ତୁମ ଲାଗି କେତେ ନି କଷ୍ଟ କରିଛେ, ନର ମାରେ ସାହାରା ନାଇଁ ହେଲେ ବୋଲି କରି ବାନର ମାନକେ ସାହାରା କରିଥିଲି। ଆଉ ଏଡ଼େ ଏଡ଼େ ପଥର ହଉ କି ଇଡ଼କି ପଥର ହଉ, ସପତ ସାଗର ବାନ୍ଧି କରି କାଣା କରିଥିଲି ଜାଣିଛ? କାଣା କରିଥିଲି? ଆଗୋ ରାବଣ ବଂଶ ନାଶି, ତତେ ଆଣି ଶଶୀ ହାସି। ରାବଣ ବଂଶ ନାଶି, ତତେ ଆଣି ଶଶୀ ହାସି। ଆଗୋ ରାଜ୍ୟ ସିଂହାସନେ ବସି, ମାଇ ଗୋ, ଆଗୋ ରାଜ୍ୟ ସିଂହାସନେ ବସି ପାଲୁଥିଲୁ। ଦିଲୁ ମହିକି ଗୋ ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? କଥା ଟିକେ ବି ବୁଝି ନି ପାରବେ ନା ପିଲା, ଖାଲି ତାଙ୍କର, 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 ତାଙ୍କର କରୁଥିସନ୍। ତୁମର ଲାଗି ରାବଣର ସବ୍ ବଂଶ ନାଶିଦେଲି, କେବଳ ନାରୀମାନଙ୍କୁ ଆଉ ବିଭୀଷଣକୁ ରଖିଦେଲି ଗୋ ମାଇ। ବୁଝିଲ, ବିଭୀଷଣକୁ ରାଜ୍ୟାଭିଷେକ ସେନ ହେଇ ସାରିଲା ପରେ ଅଯୋଧ୍ୟା ନଗରକେ ଯେତେବେଲେ ଆସିଥିଲୁ, ସୁଖେ ମହିକେ ପାଲୁଥିଲୁ। ତାପରେ କାଣା ହେଇଛେ ଜାନିଛ? ଆଗୋ କହଇ ଶ୍ରୀ ଡମ୍ବୁରୁଧର, ଏବେ କି ଚାହିଁବ ମୋର? କହଇ ଶ୍ରୀ ଡମ୍ବୁରୁଧର, ଏବେ କି ଚାହିଁବୁ ମୋର? ଆଗୋ ଡାକିଲେ ନ ଶୁଣ ଡାକ, ଡାକିଲେ ନ ଶୁଣ ଡାକ, ମୁଁ ନୁହେଁ ତୁମରି କି ଗୋ? ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? ତତେ ବାର ବାର କହୁଛି, ଦେଖ, ମୋ କଥାଟା ମାନିକି ଥ, ନହେଲେ ମାଡ଼ ପଡ଼ିବ ନା, ତୋ ଗାଲଟା ଫାଟିଯିବ। ଏ ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା। କଣ ଅଜା? ସେତେ ମୋର ମନେ ପଡୁଛି ମା। ଓ ମାଇ ଗଡ୍। ଭଲ ପାଇଥିଲି ବୋଲି ନେଇ ପାରୁଅଛେ ଭୁଲି ନନି ରେ। ତତେ ବି ପାଗଳ ହେଇଛି ନା କଣ? ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ। ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ। ଭୁଲିବାକୁ, ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ ପଡୁଛି। ତୁମ କଥା ସେତେ ମୋର ମନେ ପଡୁଛି। ମାଇ ଗୋ। ଇହାଦେ ମତେ ମନେ ପଡ଼ିଗଲା। ମାଇ ଗୋ, ଏବେ ମନେ ପଡ଼ିଲା ତ? ମୁଇଁ ସେହି ରାମଚନ୍ଦ୍ର, ଦ୍ୱାପର ଯୁଗରେ କୃଷ୍ଣ, ତୁମେ ସେହି ସୀତା, ଦ୍ୱାପରରେ ରାଧା ହେଇଛ ଗୋ ମାଇ, ନିଅ ମତି। ଆଗୋ ଶୁଣି ରାଧିକା ହୋଇଲେ ମଦନ ଆରତି ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାଥି, ଫିଟିଲା ଗଲା ଖଞ୍ଜା ସହିତେ। ଆହା, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ଭେନି ଭୁଜ ତୋଳି ଅଳଙ୍କ